ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସିଦ୍ଧି ହ୍ୟାଣ୍ଡଲୁମ୍ କେ। ସପ୍ଟା ଉପରେ ଟିକେ ଦେଖେଇ ଦଉଛେଁ। ସପ୍ଟା। ବିହାଘର ଲାଗି ପୁରା ସ୍ପେଶାଲ ଡିଜାଇନ ମାନେ। Top top collection. Top top collection. ଦେଖୁନ୍, ଇଟା 8500, ବ୍ଲାଉଜ ପିସ୍ ବାଲା। 8500 ଟଙ୍କା, ବ୍ଲାଉଜ ପିସ୍ ବାଲା। ଏ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। 7700। 7700 ଟଙ୍କାରେ। ଇଟା ଗୁଟେ ଦେଖୁନ୍, ଇଟା ଆସି ଯାଇଛେ ପେରେ ପେରେ ଡିଜାଇନ ରେ। ସପ୍ଟା ବାଲା। 6200। 6200 ଟଙ୍କା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି ବହୁତ ସୁନ୍ଦର ଲାଗୁଛେ, ପୁରା ୟୁନିକ୍ ପ୍ୟାଟର୍ନ, ୟୁନିକ୍ ଡିଜାଇନ ଉପରେ ଆସି ଯାଇଛେ। 7000। 7000 ଟଙ୍କାରେ। ତାର ବାଦ ଇଟା ଗୁଟେ ଦେଖୁନ୍। ଇଟା ବକ୍ସ ପ୍ୟାଟର୍ନ ରେ ଚଉଡ଼ା ବର୍ଡର। ଚଉଡ଼ା ବର୍ଡର। 6500। 6500 ଟଙ୍କା। ଇଟା ଗୁଟେ ଦେଖୁନ୍, ହାର୍ଟ ଡିଜାଇନ ଉପରେ ଆସିଗଲା, ହାର୍ଟ ଡିଜାଇନ ସପ୍ଟା, ଷ୍ଟାର ସପ୍ଟା ଉପରେ। ପ୍ରାଇସ୍ ଟା ଏଟା? 9200। 9200 ଟଙ୍କା। ଯାହାକେ ଯେନ୍ଟା ଭଲ ଲାଗୁଛେ, ସ୍କ୍ରିନ୍ ରେ ତ ନମ୍ବର ଦିଆ ହେଇଛେ, ଆପଣ ମାନେ ଜଲଦି ଜଲଦି ବୁକିଂ କରୁନ୍। 9500। ଇଟା 9500 ଟଙ୍କା। ଆଉ ବରପାଲିର ପାଖୁ ଆଖୁ ଦେଖୁଛନ୍ ବେଲେ ସିଦ୍ଧି ହ୍ୟାଣ୍ଡଲୁମ୍ କେ ଟିକେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବେଷ୍ଟ ରୁ ବେଷ୍ଟ କଲେକ୍ସନ ପୁରା ଆଫୋର୍ଡେବଲ ପ୍ରାଇସ୍ ରେ ମିଳିବା। 8500 ଟଙ୍କା। ଇଟା ଗୁଟେ ଆସି ଯାଇଛେ। ୟୁନିକ୍ ଡିଜାଇନ ଟେ। 9200। 9200 ଟଙ୍କା। ଦେଖୁନ୍, ୟୁନିକ୍ ଡିଜାଇନ ସାଙ୍ଗେ ୟୁନିକ୍ ଡିଜାଇନ ସପ୍ଟା। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ତ ବହୁତ ସୁନ୍ଦର। ଫୁଲ ବଡି ୱାର୍କ। 8500। ଇଟା 8500 ଟଙ୍କାରେ ଇନୁ ମିଲି ଯାଉଛେ। ଆଉ ଇନୁ ଦେଖୁନ୍, ଇନୁ ଆଉ ବି ବହୁତ ସାରା କଲେକ୍ସନ ଅଛି। ଆଜି ଆମେ ଫୁଲ ଭିଡିଓରେ ବି ବହୁତ ସାରା କଲେକ୍ସନ ଦେଖଲା। ଆଉ ଫୁଲ ଭିଡିଓର ଲିଙ୍କଟା ମୁଇଁ ସଜେଷ୍ଟେଡ ଭିଡିଓରେ ଦେଇ ଦେଇଛେ, ଆପଣ ମାନେ ଯାଇକରି ଚେକ୍ କରିନେବେ। ଆଉ ଆପଣ ମାନେ ଯଦି ସିଦ୍ଧି ହ୍ୟାଣ୍ଡଲୁମ୍ କେ ଭିଜିଟ କରବେ ତ ଇନୁ ବହୁତ ସାରା କଲେକ୍ସନ ପୁରା ଆଫୋର୍ଡେବଲ ପ୍ରାଇସ୍ ରେ ଆପଣଙ୍କୁ ମିଲିଯିବା।